သာသနာတော်နှစ်2553ကောဇာတကရေ1380ခုနှစ်တော်သလင်းလာပြီချော3ရက်ရန်ကုန်တိုင်းဗဟံမြို့နယ်မင်္ဂလာစီဓမ္မယုံအတွင်းဝယ်ဆင်းကျင်းပသုလောအတိညာဥယံဓမ္မသဘင်အခမ်းအနား၌မင်္ဂလာတောင်ညွတ်မြို့နယ်မင်္ဂလာစေမိဘများနှင့်ဥဒ္ဒေဆိုးတို့အားကြည်စွ၍ဒေါ်လခင်ကိုကျော်သိန်းစေစံမိသားစုတို့၏အမတဒါနဓမ္မဒါနအဖြစ်ဖြင့်ဟောကြားအပ်တော်ပဋ္ဌာန်းမြတ်ဒေသနာတရားတော်ရှင်ဘုန်းတော်သခင်ရှင်တော်မြတ်ဖရာ၏မဟာကရုဏာဂုဏ်ကိုအာယုံပြုကားတည်ကျူဖက်ဆိုအပ်တော်ဝန္ဒနာပနာမအာသီတဂါထာကိုရွတ်ဆိုပူဇော်ခြင်းဖြင့်ဒီကနေ့ညဓမ္မသဘင်အခမ်းအနားကိုစတင်ကြရအောင်ယောကပကောတိဟိပိအပမေယံကာလံကရွန်တော်တိတုကရာနိခေရံကတောလောကဟိတာယနာထောနမောမဟာကရုဏိကတတ္တာယောနာထောဝိနိယများစွာတတဝါဤချမ်းသာစီးပွားလိုလားတောင်းတဂုံပေါင်းခါသဖြင့်နာထအမြင်ညာခြင်းရှင်တော်မြတ်ဖရာသည်တပ္ပကောတိဟိပိဂရေကဘာအရေအတွက်သင်္ချာတို့ဖြင့်တော်လဲအပ္ပမေယံရေအတွက်တိုင်းတာဖော်ပြခြင်းကမစွမ်းနိုင်ပါသောကာလံလေးအသင်ချေသိနေကဘာရှိကြသောကာလပတ်လုံးလောကဟိတယတတလောကတို့အကျိုးစီးပွားအလောကအတိတုကရဏိဥ္စာသက်ချေလက်အင်္ဂါမိတ္တကြီးမှသမိတာနှင့်တထာဇဏီဆွန်ညင်းကြီးဟုစက်တိထဝေငါးသွဲအစုအလုံးခဲရင်သောမူရုကိုကရွန်တော်ဖရာပြည့်ရန်ဤတန်ကျုပ်ကိုအထုတော်မူရသည်ဖြစ်ဖြင့်ခေရံလက်ချင်းမြန်လုံးအသက်ဆုံးတရဲ့နှလုံးစေဝံကိုရောဤပင်မင်းင်းတို့ကတောဘဝဒါနချိန်ဖန်များစွာရောက်တော်မူခဲ့ရရှာလိမ့်မည်မဟာကရုဏီကသတ္တဝါများယင်ဝဲသားကဲ့သို့တနာချစ်ခင်မဟာကရုဏာရှင်ဖြစ်တော်မူသောရသနာရသဝိနည်းများစွာသတ္တဝါဤချမ်းသာစီးပွားလိုလားတောင်းတဂုံပေါင်းခါလည်းဖြင့်နာထမြညာထိုးရှင်တော်မြတ်ဖရာအားနမောယုတိပြောင်းပြော့မှန်ကိုလျော်၍ကရောယုကျူးရှိခိုးခြင်းသည်အတုဘဝတုစင်စစ်မသွေဖြစ်ပါစေတည်းဒီပဋ္ဌာန်းမြတ်ဒေသနာအပိုင်း14ဇာနပစ္စယောဘုရားမြတ်စွာကအကြောင်းတရားတွေကို24ပစ္စည်းအခြေခံပြီးတော့ရှင်းပြတော်မူခဲ့တယ်ဒီကနေ့ဇာနပစ္စယောဇာနပစ္စယောဆိုတာအာယုံဆွဲမှတ်ကဲ့၍ရှုပါဇန်အင်္ကာတို့တူစွာဖြစ်냐ယုံနာများကိုရှုစားစေမှုတတ္တိစုဖြင့်ကျေးဇူးပြုညာဇာနပစ္စည်းတရား၎င်းတို့ဆိုတဲ့အတိုင်းဇာနရဲ့အဓိပ္ပာယ်ကအာယုံကိုကပ်ပြီးတော့ရှုတယ်ဆိုတဲ့ဒီအဓိပ္ပာယ်နဲ့ဇာနပစ္စည်းဟောမြတ်စွာဘုရားဟောတော်မူတယ်ဇာနဆိုတဲ့စကားလုံးကိုမြန်မာလိုပြန်တဲ့အခါကျတော့
Adhiva mabhyamene sanahu sanlu tulu vabhyanya. Sansura zagalongu jambyubi miyamasakari de male. Sanwinsare du sampyane du sure. Oharari potombiro lagere. Sampyane sanwinsare surare gu jibiyo. Sansolution, gong in piano logi, where the show are ten mat like that. Get up. Sanjane loot, dread thobi will do. Sanai ha piano yara mahopu. A bay in the go yaude kajarama, panzebi, gong in keenness. Yan dan shao lana in upset. Ero sana sura. Ayongu suicide layer. Machin. Ayongu suicide beetle. Monday chin. Ayongu suicide beetle. Chi chin. So that David. Eddie David go. Matata. Say net. Ayong net. Cut beetle. Send some of ya. Say ha. Ayong the cool ever man. Cut tada loot. อายุบ่มาใส่หาทัดตะเล้ๆဖြစ်ดิเนี่ยมาตริถาผู้อเยจิโดรากก็ใส่โซดีมาใส่ตะคู่เนี่ยตัตตันหาเอมตันตูร้องเนี่ยอุปัฏฐิเป็นลูกဆိုเลยဖြစ်ดิเป็ดเอมตันมาตูร้องเนี่ยเฉิงบังนี้ရှိ ธรรมธารရဲ့အာယုန်တစ်ခုတည်းပေါ်မှာဆွဲကပ်ပြီးတော့နေတယ်လို့ပြောစိတ်ကလေးဟာဒီအာယုန်ပေါ်မှာကပ်ပြီးတော့ရှုနေတယ်လို့ဆိုတာဒီအာယုန်ပေါ်ကဒီစိတ်ကလေးဟာကွာမသွားဘဲနဲ့အာယုန်နဲ့စိတ်နဲ့ဟာကတ်ထားတယ်လို့သို့တော့ဒီစိတ်ကလေးတစ်ခုဟာတည်မြဲပြီးတော့အာယုန်ပေါ်မှာကပ်နေတာလို့ဒီလိုမှတွေ့နေထပ်တလဲလဲဖြစ်နေတဲ့စိတ်တွေဒီအာယုန်နဲ့တွဲဖက်ပြီးတော့ဖြစ်လာတဲ
ခေါင်းထဲမှာအနံ့ကလေးဝင်လာအဲ့ဒီအနံ့ပဲစိတ်ကရောက်သွားပြန်တခါစိတ်ကူးစိတ်တန်းနေနဲ့စိတ်ကဟိုရောက်သွားလိုက်ဒီရောက်သွားလိုက်ဖြစ်နေတဲ့သဘောတရားတွေကိုဆင်ခြင်စဉ်းစားကြည့်ဆန်းဆိုတဲ့အနေထားရောက်လာပြီဆိုလို့ရှိရင်တခြားအာယုန်တွေအလုံးမေးတာပဲဒီအာယုန်တစ်ခုတည်းပေါ်မှာထပ်တလဲလဲဖြစ်နေတာအဲ့ဒါကိုပဲကန့်၍ရှုတယ်လို့ဒီလိုပြောတာနော် စိတ်ဖြစ်စဉ်ကြီးတစ်ခုလုံးဟာဒီအာယုန်နဲ့တွဲဖက်ပြီးတော့နေတယ်။ခွာမရအောင်ဒီအာယုန်နဲ့ကပ်ပြီးတော့ထားလိုက်တယ်လို့ဖြစ်နေတယ်လို့ဒါကိုအာယုန်ပေါ်မှာကပ်ပြီးတော့ရှုတယ်လို့ဒီလိုပြောလို့အဲ့တော့ဇာနရဲ့အဓိပ္ပာယ်ကဥပနိစ္ဆာနကိစ္စဥပဆိုတာအာယုန်ကိုကပ်ပြီးတော့နိစ္ဆာနရှုကြည့်နေခြင်း ဖြစ်သည်များစိတ်တွေဖြစ်တိုင်းဖြစ်တိုင်းဒီအာယုံကနေပြီးတခြားအာယုံကိုရောက်မသွားပဲနဲ့ဒီအာယုံပေါ်မှာပဲထပ်တလဲလဲဖြစ်နေတာသဘာဝတရားတွေရဲ့စွမ်းအားဘုသူ့ရဲ့စွမ်းအားတော့ဆိုရင်အဓိကကတမာတိစိတ်တွေအားလုံးဟာအာယုံတစ်ခုတည်းပေါ်မှာစုပေးထားတယ်ဒါကြောင့်မို့တမာတိကိုအင်္ဂလိပ်လို့ပြန်တော့ concentration လို့ပြန်။concentrate ဆိုတခုတည်းကိုစုလိုက်။တဏှာတည်းကိုစုတာ concentrate။concentrate လို့စိတ်အခြေအနေတွေအားလုံး concentration ဖြစ်။ဒီအာယုံတစ်ခုတည်းပေါ်မှာစုပြုံပြီးတော့ကြာလာတာ။ပထမဖြစ်တဲ့စိတ်ကလည်းဒီအာယုံပဲ၊ဒုတိယလိုက်လာတဲ့စိတ်ကလည်းဒီအာယုံပဲ၊တတိယစိတ်ကလည်းဒီအာယုံပဲ။ဒီအာယုံကနေပြီးတော့ပွားပြီးတော့မသွားဘူး။အာယုံတစ်ခုတည်းကိုဆွဲကပ်ပြီးတော့
ถ้าเดินเล่นๆชูจีนในเนี่ยสอนอาตะคุยยากตัวตามมาสิฮะยามยากก็ว่ากูอนาปนาลีเวนเลิกจีเลยถ้าลีเวนลีลีเนี่ยกัดชาวูจูซาจีเลยเด็กเขาถ้าลีเวนลีลีกูพิวดะใจชูยังอันนี้พี่เนาะสิ่งเดียกหูยาวตัวเลยดียาวตัวเลยสิ่งเดียกลิลิตัวเราเนี่ยตัดชาวูจีเลย ถ้าลีวันลีสุดเลยอายุลีบอกมาสิกลีกูกัดชาลุไม่ยากไหนมึงเด็กอันนี้จะไม่ใช่เด็กปกติถ้ากัดชาลุไม่ยากนะอีสานเส้นยาวตัวนี้สุดเลยเอริถ้าลีวันลีสุดเลยอายุลีบอกมาเป็นสิกัดชาลุยากตัวเป็นอายุกูมาสิกัดคงกูไม่ตัวเป็นเนี่ยที่อายุลีบอกมาเป็นถ้าเดินเล่นจะนี่ละ เอริเดบอกว่าเปล่าละอุปนิสสานะเกิดอายุงูสูสัยปีรอชูนี่เด็ดเจ็ดสิ่งนี้จะคุ้มก็มีสานะเด็กเวก้าอายุงูสูสัยปีรอชูเจนส์เด็ดเด็กเวียถ้าเป็นสานะสุดละที่อายุงูสูสัยชูนี่ละคือดูดีกับชูนี่ละสุดละกู เช่นนี้จ้าเลยค่ะสานะสุระดูข้อรันเลยสานะสุระสิ่งที่มาพิจารณาเนี่ยวิจักการวิจัดลูกจอดอายุงูจังสีเดียลูกประมาณปีนี้ดูเดชังสีเดียสุระวิจัดอายุโมมาพัฒนาเลยพิจารณาเส้นเนี่ยต้องนัดเดียสุระวิสาระ อายุโมมันนิชัยนี่เลยสุดเลยปีติอายุอี้ยาดากูขันสานี่เลยสุดเลยวีระนะอายุจะคู่รีบออกมาจ่ายเอาตีนี่เลยสุดเลยอีกแก่กระดาษธรรมดีเด็ดเอรีทว่าวัดยังงาคู่รู้ยังป้องกูสานาลูกพ่อเลยจะคู่สีกูสานาลูกมาข้าวู วิเดวิสาระปีติทุกข์อีกแก่กันนะทั้งหมดวิเดวิสาระปีติอะไรทุกข์นี่ยามาอุปเคขาอีกแก่กันนะสวัสดิ์เอาสันนิยมมาส่วนทุกข์นาสงสารจาระอุปเคขาวิรณาเววิเดวิสาระปีติทุกข์อีกแก่กันนะสุดที่ตัววัดยังงาคู่ฮะ ชั่วจ้าจ้าเนี่ยเอ็งอันนี้ดูนี่เนี่ยเลิกตะคู่สัญญาเลิกกิจอะไรเนี่ยแต่ยี่เดสองยาจ้าวีสโลสินเอริงอากรุโรย์ดิสแต่ว่าวัดยังอากรุโรย์ป้องกูมาสานาลูกพ่อเลยตะคู่เดียวสานามะข้าววิเดตะคู่เดียวเลยสานามะข้าววิสาระตะคู่เดียวเลยสานามะข้าว ปีติจะคู่เรื่องอะไรมาขอตุกขะจะคู่เรื่องอะไรมาขอโดมุอุปิขาจะคู่เรื่องอะไรมาขอเอกกันดาสุเรตมาดิจะคู่เรื่องอะไรสานาลมาขอบ้องสานไลมาขอดังนั้นเส้นจะจีบอ่ะที่เป็นลูกขอนี่ละมีเย่ กายแค่ดีเป็นสีเอเยอะแยะเป็นอันดีอารมณ์บางบีรถที่เป็นลูกขอละอันนี้จะคู่เรื่องสุดที่เป็นมาขอเป็นสีจะคู่เรื่องที่เป็นมาขอกายจะมีเรื่องมาขอเวทจะมีเรื่องมาขออารมณ์สุขบางนี่ละกูที่เป็นลูกขอเอริทบอกกูมาทำทีนี้พี่นี่จะเรียกกา ดูดีสิเนี่ยจ้าเลยก้าสุดแล้วเนี่ยดูดูไปเลยสิไปเนี่ยอารมณ์สู้ท่าเราก้าลูกคอวัชชะตัวบีตะคุจิพิโชไลลูกศิษย์ตุนันเมเนตุสีละถ้ากับไปเนี่ยถ้ากับบอดีเนี่ยถ้ากับถ้ากับเอ็นเจเนตตะคุจิพิโชก้าลูกคอจะมีสิ่งเดียวเอร้าก้าสุดละสู้เอวี่เนี่ยมีนามาดับเช่น สาวอาวุโรเองนู้จ้าวนู้สุรายอง
จิไล่มาสิอสุเวอขอล่ะเว้ยตะမျိုးแรกกูไอ้ไม่ขอหูอุตโตเจ้าโตอังกฤษโตบิลัมเยโตหละอโมโรไตโตอกงโนสุปองนายันโตสุปองทาบิมาไอ้นูเจ้านูขอล่ะดาริอาลงอ่ะสุปองดีนี่ได้เนี่ยจะมาขอโชติเวฌานะฌานโนขอ ဒီတဘာဝတရား၅ခုတခုစီနေလို့ရှိရင်ဇာနမဟုတ်ဘူးအားလုံးပေါင်းလိုက်တဲ့အခါကျတော့မှသူတို့ဇာနလို့ခေါ်တာအဲ့တော့ဇာနဆိုတာအပေါင်းအစုရဲ့နာမည်လို့ဒီလိုမှတ်တာဒီတဘာဝတရား၅ခုတော့ဇာနင်ကဇာနအင်ကအပေါင်းရဲ့အစိပ်ပိုင်းနေလို့ဆိုဇာနထဲမှာပါဝင်တဲ့အစိပ်ပိုင်းနေ ဇာနကိုဖွဲ့စည်းထားတဲ့အစိပ်ပိုင်းတွေကဲဇာနကိုဖွဲ့စည်းထားတဲ့အစိပ်ပိုင်းတွေရဲ့သဘာဝတရားလေးတွေကိုကြည့်ရပါမယ်။ပရမသုံးစပြီးတော့ပြောမယ်ဆိုရင်ဒါဒီသဘာဝတရားတွေရဲ့အစင်မှာအချက်ဇာနေတက်တဲ့အခါမှာဒီတရားတွေကိုကျော်လွှားရတာမို့အစင်တိုင်းပြောတာဝိတက်ကတဲ့ วิตัสสระบารုံးလို့မေးရင်ဗမာစကားထဲမှာလဲအိုးညာကဝိတက်တွေများတယ်လို့အဲ့မပြောဘူးဝိတက်ဝိတက်ကြီးစကားကိုပြောကြတယ်ဝိတက်တွေများဗမာလိုပြောမယ်ဆိုအတွေးတွေဂျန်စီတာတွေစိတ်ကူးတာတွေစိတ်ကူးတယ်ဆိုတာစိတ်ကအာယုံပေါ်မှာကူးကူသွားကူးရောက်ဟောဝိတက်ရဲ့သဘောက วิตัสสระจัญสีเรตรีตอเรสึกกู้เรสึกแท้มาဖြစ်တဲ့ตบาวะเตยะตะคุเอริตบาวะเตยะရဲ့အမှတ်လက္ခဏာကဘာလို့ဆိုရင်วิตัสติစိတ်ကိုอายุโนတင်ပေးခြင်းအမှတ်လက္ခဏာရှိစိတ်နဲ့อายุเนတွေးရတာวิตัสကတင်ပေးနေတာ ဒါကိုပဲစိတ်ကူးတယ်စိတ်ကပဲကူးသွားတာတော့ဆိုအာယုံပေါ်ကူးသွားအာယုံဘက်ကိုရောက်အောင်ကူးသွားစိတ်ကူးတယ်ဝိတ္တရဲ့ဆွမ်းအားကြောင့်စိတ်ဟာအာယုံနဲ့သွားပြီးတော့ဆုံရစိတ်ကိုအာယုံမတင်ပေးတယ်အဘိနိရောပနလက္ခဏာအဘိနိရောပနဆိုအာယုံကိုစိတ်ကိုအာယုံပေါ်တင်ပေးတယ်ဆို ဘာဝလက္ခဏာရှုထောင့်ကပြောမယ်ဆိုညမလို့ရုပ်ပြန်ရင်တော့ဉာဏ်စီတယ်တွေးတော့တဲ့စိတ်ကူးတယ်ဉာဏ်စီတယ်တွေးတော့တဲ့စိတ်ကူးတယ်ဆိုတာဘာလို့ထားတော့လို့မေးရင်စိတ်ကလေးကိုအာယုံမတင်ပေးတာစိတ်ကလေးကိုအာယုံမတင်ပေးနေတဲ့ဝိတက်အဲ့ဒီဝိတက်ဟာအချို့သောစိတ်တွေမှာဖြစ်ပြီးတော့အချို့သောစိတ်တွေမှာမရှိဘူး ဒီဝိတက်ဆိုတဲ့သဘာဝတရားလေးဟာကောင်းတာနဲ့တွေ့လို့ရှိရင်အကောင်းဖြစ်ပြီးတော့မကောင်းတာနဲ့တွေ့ရင်မကောင်းတဲ့ဘက်ရောက်သွားတယ်။အာယုံမောစိတ်ကိုအာယုံမောတင်ပေးတယ်ဆိုတဲ့နေရာသူ့လုပ်ငန်းကတော့အာယုံမောတင်ပေးတာပဲရှိတယ်။ဓာတုတာဝန်သူ့လုပ်ငန်းမှာသူ့ရဲ့ function ကောင်းတဲ့အာယုံကိုလည်းတင်ပေးတာပဲမကောင်းတဲ့အာယုံလည်းတင်ပေးတာပဲစိတ်ဆိုတဲ့နေရာမှာကုသိုလ်စိတ်ကိုလည်းအာယုံမတင်ပေးတာပဲအကုသိုလ်စိတ်ကိုလည်းအာယုံမတင်ပေးတာပဲဘယ်စိတ်မျိုးပြည့်ပြည့်အာယုံမသူကတင်ပေးတဲ့သဘောပဲဒါကြောင့်မို့ဝိတက်ကောင်းဆိုနှမျိုးရှိတယ်ကောင်းတဲ့စိတ်နဲ့တွဲတဲ့ဝိတက်ကအကောင်းမကောင်းတဲ့စိတ်နဲ့တွဲတွေးတဲ့ဝိတက်ကြတယ် တွေ့တဲ့ဝိတက်ကြတယ်တွေ့တဲ့ဝိတက်ကြတယ်မကောင်းဘူးသူပြောဒါကြောင့်မို့လို့ဝိတက်ရဲ့သဘောသဘာဝလေးကိုကြည့်ဘုန်းကြီးတို့စိတ်ရဲ့အတွေးများဆိုပြီးတော့ဟောထားတဲ့တရားတစ်ပုဒ်ရှိစိတ်မှန်ရင်တွေးမှာပဲလို့တချို့ကပြောကောင်းပြောလိုက်စိတ်တိုင်းဟာအတွေးဝိတက်မရှိဘူး
အတွေးဝိတ္တမပါတဲ့စိတ်နဲ့ရှိတယ်သို့တော့အာယုန်တိတာကိုတွေးတာကိုပြောတာမဟုတ်ဘူးစိတ်ဆိုရင်တော့အာယုန်ကိုတိတာပဲသို့တော့တွေးတဲ့ဝိတ္တပါတိမပါအေးဝိတ္တဆိုတဲ့သဘာဝတရားလေးဟာအကောင်းဆုံးမျိုးအဆိုးဆုံးမျိုးအကုသိုလ်နဲ့တွဲဖက်လာလို့ရှိရင်အဆိုးပဲရောက်ပါဘာတွေတော့ ဘုန်းကြီးတို့တွေနေစဉ်တွေးနေတာတွေကိုပဲပြန်စစ်ကြည့်နံပါတ်၁ကကာမဝိတက်ကာမဆိုတာလူချင်းစရာအာယုံလူချင်းစရာအာယုံဆိုတာဘာလို့နှစ်သက်စရာကောင်းတဲ့မျက်စိနဲ့ကြည့်လို့ရတဲ့အာယုံနားနဲ့နားထောင်လို့ရတဲ့အာယုံနှာခေါင်းနဲ့နမ်းရှင်လို့ရတဲ့အာယုံလျှာနဲ့လျက်လို့ရတဲ့အာယုံ ခန္ဓာကိုယ်နဲ့ထီးလို့ရတဲ့အာယုံနှစ်သက်စရာကောင်းတဲ့ဒီအာယုံတွေဟာဒီနေရာမှာကာမလို့ပြောတာအဲ့ဒီအာယုံတွေဟာတစ်ခါဆုံမိထားပြီလို့ရှင်လူများဟာကြုံထားလို့ရှင်ပြန်ပြီးတော့တွေးတတ်တယ်တဲ့အဲ့ဒီအာယုံကိုပြန်ပြီးတော့စိတ်ကူးကြည့်နေတယ် နှစ်သက်ဆရာအာယုံမှာလောဘနဲ့တွေးတဲ့အတွေးတွေလူချင်းတဲ့အတွေးတတ်မဲ့တဲ့အတွေးတွေနဲ့တွေးနေတာခံစားချက်နဲ့အတွေးနဲ့တွေးနေတာမျက်စိကမြင်တဲ့အာယုံနားကကြားတဲ့အာယုံနှာခေါင်းကနမ်းရှူရတဲ့အာယုံနှစ်ရကလျှက်ရတဲ့အာယုံခန္ဓာကိုယ်ကထိရတဲ့အာယုံနှစ်သက်ဆရာအာယုံဆိုလို့ရှိရင်လူတွေကကြံတွေးစိတ်ကူးပြီးတော့ จิตนัตနေတာရှိတယ်တဲ့နောဘနဲ့တွေးတဲ့အတွေးတွေအဲ့ဒီအတွေးတွေကိုကာမဝိတက်လို့ခေါ်ပါတယ်အဲ့ဒီအတွေးတွေကိုတတ်မဲ့နေလို့ရှင်တော့ကာမစ္ဆန္ဒလို့ခေါ်ပါတယ်လူလားနေတယ်ဆိုရင်ကာမစ္ဆန္ဒနိဝရဏဖြစ်သွားတယ်ဟောဝိတက်ကဒီအာယုန်တွေစိတ်ကိုဒီအာယုန်တွေကိုတင်ပေးထားတော့စိတ်က ဒီအာယုန်တွေနဲ့ညွတ်ပြီးတော့ပေါင်းဆက်ပြီးတော့နေတယ်။ဒါဝိတက်ကဝိတက်ရဲ့ဆွမ်းဆောင်မှု။နောက်တစ်ခါအတွေးတစ်ခုကအပြစ်မကင်းတဲ့အတွေးတစ်ခုကဘာလို့လဲဆိုရင်သစုံတစ်ခုကြောင့်စိတ်ထဲမှာအလိုမကျဖြစ်တယ်၊မုန်းတီးတယ်၊ဒေါသဖြစ်တယ်ဆိုတဲ့အခါအလိုမကျမှု၊မုန်းတီးမှု၊ဒေါသဖြစ်မှုကိုအခြေခံပြီးတော့လူတွေဟာတွေးတတ်ကြ။ တွေးတဲ့အခါမှာဒေါသကိုအခြေခံပြီးတော့အလိုမကျမှုကိုအခြေခံတွေးရင်ဒေါသတွေဟာကြီးတဲ့ကြီးလာမုန်းတီးမှုလိုမကျမှုဒါတွေကိုတွေးလိုက်တာဖြာပါဒဝိတက်ကလို့ခေါ်တယ်ဒေါသနဲ့အတွေးဒေါသနဲ့အတွေးဟာဘယ်တော့မှအကောင်းဘူးဘယ်သူကိုဆဲလိုက်မယ်ဘယ်သူကိုရိုက်လိုက်မယ်ဘယ်သူကိုနှက်လိုက်မယ်တတ်လိုက်မယ်ဖြတ်လိုက်မယ်ဆိုတဲ့အတွေးပဲတွေး ဒါဒေါသနဲ့တွေးတဲ့အတွေးအေးဒီဝိတက်ကဒေါသနဲ့တွေးလိုက်တဲ့အတွေးတွေကမ္ဘာလောကကြီးမှာပြဿနာတက်နေတာဟောတာတွေကြောင့်ပဲเนาะဒေါသနဲ့တွေးတဲ့အတွေးတွေကဥဆောင်သွားတယ်လောဘနဲ့အတွေးတွေကဥဆောင်သွားတယ်ဟောနောက်တစ်ခုကြတော့ဝိဟိန္တာဝိတက်က မုန်းတီးတဲ့အတွေးတွေးယူနေမကဘူးတစ်ဖက်သားကိုညှင်းဆဲလို့တဲ့အတွေးတွေတွေးလာတယ်ညှင်းဆဲတတ်ဖြတ်လို့တဲ့အတွေးတွေတွေးအမုန်းနဲ့တွေးတာကပြပါရဒေါသနဲ့တွေးတာကပြပါရညှင်းဆဲတတ်ဖြတ်လို့တဲ့အတွေးကြတော့ဝိဟိန္တာဝိတက်ပါဟောအကုသိုလ်တွေနဲ့ပတ်သက်လာလို့ရှိရင်အတွေးသုံးမျိုးရှိတယ်မကောင်းတဲ့အတွေးတွေပြော အချင်းချုပ်ပြောမယ်ဆိုရင်ဒီအတွေးသုံးခုဟာလောဘနဲ့တွေးတဲ့အတွေးနဲ့ဒေါသနဲ့တွေးတဲ့အတွေးပါပဲအဓိကဒီနှစ်ခုလောဘနဲ့တွေးတယ်ဒေါသနဲ့တွေးတယ်လောဘနဲ့တွေးရင်ကာမဝိတက်ဒေါသနဲ့တွေးရင်ပြပါဒဝိတက်နဲ့ဝိဟိန္တာဝိတက်ဆိုဟောမှားရဲ့တဲ့အတွေးသုံးမျိုးတဲ့အခုဇမ္မာပါတဲ့ဝိတက်ကြတော့ မှားရဲ့တဲ့အတွေးမဟုတ်တော့ဇမ္မာပါတဲ့ဝိတက်ကကောင်းတဲ့ကုသိုလ်နဲ့ရှင်တွဲလာတဲ့အတွေးမျိုးတဲ့ဟောကြောင်းမြန်ပြန်ပြီးတော့ကြည့်
กรรมกองอายุนี้บ่มาด้วยนี่แหละด้วยโหกามวิเตขอได้ย่อมยังเปลี่ยนไล่รู้สิกรรมกองอายุนี้ก็สมเปรู้ได้ด้วยสุดาได้สิเด้อลูกฤมาสิได้ลิถีด้วยเนี่ยเอ้อเปาะบ้าฤมาไล่ซาไว้เนี่ยเตียใหญ่ตาตั้วไปเตียถ่ายเอาแม้สุดาด้วยก็อาสาลงละบ่ายังขันไล่เอาแม้ เป็นเนี่ยเดียร์ไทยละอุเมสุเรตุยสิโยชินตัวจีไลอุเมสุเรตุยเลยสิ่งนั้นเอริเอตุยเหตุสังเจมิกาฮะเขาเนี่ยเวตุยเลยเอริเอตุยกูเช่าไรท่าโยชินเสียอายุนี่กูตุยนี่เลยเอตุยเอริเอตุยกูเช่าไรท่าโยชินเสียอายุนี่กูสมรเดสุเรตุยมีตุยละเลย ดังนี้ข้ามาวิเดอาโลบาเนตุยเดแล้วถ้าก้าอาบยาบาราวิเดมองเดตุยเมตุยเบเนทอดานเนตุยเดตุยเมตุยเบเนติขันยังขึ้นลุชินส์มิตรทาจินสุเรตุยเนตุยได้จารออาบยาบาราวิเดก้าดังนั้นสิ่งนั้นอาบยาบาราวิเดก้าดูดีมาติขันยังขึ้นลุชินสุเรตุยเรตุย เราอาวุธในวิจัยดูที่แบบดาวุ่นยิ่งเสียลูเรศิษย์มีชีวิตตนาเรจินาเรสุเรกรุณาเนตุยเรตุยลีเรอ๋อตนาเสียไปดูข้าวเหนียวเนื้อเสียเรสุเรตุยลีเรตุยอาวุธให้ดาวุ่นเจ้ากันเอ็งรู้วิจัยต้องมีสิ่งเด็ดเดี่ยวเขาเนี่ยแบบก็ต้องมีสิ่งไม่เขาเนี่ยแบบก็ต้องมีอารมณ์ชอบ ทีนี้มาเขาเนี่ยไปกูด้วยวิจัยอยู่ฮะสายอายุนักคู่บ่มาชิมาบีโร่จันนารีเนี่ยป้องสามีตัววิสุลุชินสายเอ็งอาบเชตัวเองตามันนี่เนี่ยเราสายเอ็งอาลุกยอมมีอ่ะวิจัยกูตามันตะคู่เรนี่สายเอ็งอาลุกยอมมีอ่ะเขาเนี่ยไปกันด้วยลาวิสุลุชินเนาะสายเอ็งอาเปย์ยาวละ อีสังสุระก้าวหน้ากูเลยสู้ใจบีรอดสู้ได้ไหมก้าวหน้าอายุก้าวหน้าสิ่งนี้เลยอายุกูสู้ใจบีสู้ได้ไหมก้าวหน้าสิ่งนี้เลยอายุกูสู้ใจบีรอดสู้สู้ใจสู้ได้ก็ได้อธิการสังสังโลกสุดใดอากงโลกอากงยี่รอมาเอาไม่เลยแต่ยังมุสังเองก็คนมีอุปยอดเต็ม ดีธรรมชาติจริงๆจะคู่เจนุยาลาเรศัยเองงาก็งามอยู่ชุมมันเดอายุงูสู้ใจเดสุรานะปัตตวิปโยเรศัยเองงาจารอคนคู่ชีตัตตะสานิงานีอยู่สุดสายเองงาคนคู่เดสายเองงาคนคู่อะไรเรื่องก็วิเดเดวิสาราปีติเอกกันตา ธรรมนัตตาธรรมนัตตาอุปิขาทีนี้มาอากุดูรีปามาธรรมนัตตาสุอากุดูจันนารอยอนิธรรมนัตตากับอากุดูสิสอากุดูสันเนธรรมนัตตาสุอะไรจีเลยใส่สูบีวันเนปุบังมุขเช่นนี้สุโลจินจีวันเนอายุหมดด้วยนี่ละอายุโมกัลย์ชูนี่ละ อายุเนี่ยไม่เปียบเช่นนี้เลยวันนี้ละที่อายุงูไม่เปียไรวันนี้เราวันนี้เรศุระวันนี้เสียอายุงูมาชิวนี่ลูกวันนี้เราพิจารณาแต่ยังมันลูดูเรื่องวันนี้เสียอายุงูไม่ด้วยเวเนไม่เปียทาร์เลสีเนี่ยแต่คู่มุ่ยเสวะต้องอยู่ปีรอไม่เปียไรทาร์เลสีเนี่ยไอ้เปียไรทาร์เลสีฮะไอ้เปียตัวเมย์ต้องมุ่งบีแต่คู่พิจารณาไปสโลเชนเลย ไม่ดีหรอกถ้ามึงดูเรื่องมีมีนี่เนี่ยพี่เจ้าเนี่ยสันสุดีมาอายุงูกายุสูงเจนสุดเลยได้เบียดีด้วยจ้าอากูสานับเป็นเสี่ยวมากูดูเลยใส่เนี่ยอากูดูเลยใส่เนี่ยดูดูมาแกกูดูเนี่ยปัตตาหูที่กาชาวีรอบเจ้าคนนั้นก็นิคัมมาอุ้ยเด็กก็อาบยาบาราอุ้ยเด็กก็
อาวิงาวิเดกาลุสุทีวิเดสุเรตวาวะเตยาลิหาสังหารมะปาวิงเณเนาะตุยะตวาวะอะไดเมตุอะสึกโกอายุโมติมเปดะเตตวาวะชิเกเตภาษัยเวเปเปอายุโมติมเปเตโตดออายุตะคูโกมาสนิทะจะเลจินทาวิสุโลชินเนาะตุกะสานะผิด นอกจากคือวิสาระวิเตกะสิกขะเลโกอายุโมติมไปไล่ดาตุตาวงก็อายุโมปุติมไปไล่เลยสิตุตาวงปี้ก่อนตุตาวงปี้ก่อนนอกถ้าดีตาวงโกเสร็จแล้วอยู่เอาไว้ตบาวะเตียก็วิสาระแล้ววิสรอภัมมันอัฏฐะสาระหลิหลีนี่ดา อายุโมมาสิกขะเลหะแลนี่เลยลูกสิยิเวนี่เลยวิตกะตินไปไล่เตอายุโมมาสิกขะเลยิเวนี่ดาบดุสวาอะเนยิเวนาတော့ဆိုวิสาระสวาอะเนยเอาวิสาระကိုตုံးตัดတယ်လို့ဒီလိုဘာသာပြန်ညာဆင်ញင်တယ်ตုံးตัดတယ်အဲ့တော့ဆင်ញင်တယ်ตုံးตัดတယ်ဆိုတာအတိညာနဲ့ องค์ตระหนอตั้วตู่เลยだใบอติญญาณเนี่ยสัญญ์ตรงตัดถาမျိုးမဟုတ်ဘူးကောင်းတဲ့အာယုံမကောင်းတဲ့အာယုံသူဆုံးဖြတ်တာမဟုတ်ဘူးအာယုံပေါ်မှာရစ်ဝဲနေတာတဘာဝတရားလေးတွေရဆောင်ရွက်ချက်လေးကိုကြည့်ဝိတက်ကစိတ်ကိုအာယုံပေါ်တင်ပေးလိုက်တယ်သူကိစ္စပြီးသွားပြီဝိสารကအဲ့ဒီဝိတက်တင်ပေးတဲ့စိတ်ကလေးအာယုံမှာရစ်ဝဲနေအောင်သူကလုပ်တာ สิกขะเลเนี่ยอายุเนี่ยก้วยไม่ตัวทีตะบอกเปล่าเอริโลก้วยไม่ตัวได้อาคามานอกตะคู่ก็บาลาร้องสอปิติปิติอ่ะวิตกะติมเปถ่าได้อายุเลบ่มานิดฉ่ายนี่เลยตมตะจินเซยะปิติสรากะตะမျိုးเนาะยะลาได้ปิติกะตะမျိုး กามกุญอายุนี้ประมาณ2ฉ่ายนี่แหละสู่แต่ปิติอ่ะตะมุแต่ยาประมาณ2ฉ่ายแต่ปิติอ่ะธรรมปิติโลภะผิดไปแล้วจินัตนี่ล่ะกูลุจินาเลยาโลจินัตนี่แหละโลภะเนี่ยผิดนี่แหละปิติอ่ะตะมุเอ้อล่ะก็โลภะเนี่ยต้วยนี่แหละปิติอกุสังหาย่องล่ะแต่สังจิตเซนมาป่าแต่ปิติจ้ะรอโลภะเนี่ยต้วยแต่ปิติไม่หุบ แต่ว่าถ้าอายุเล็บประมาณเจนัตนี่แหละปิติลูกดูมาอ่ะแล้วเลยเวทิฏฐกะอายุโหติมไปไล่เดวิสาระกะอายุประมาณสิกขะเลโกยิเวณีอ่อนลุเตปิติกะดิสิกขะเลอายุประมาณเปียวณีอ่อนลุไปถ่าจิตินโนติมไปถ่าเดไถ่เนหลูไม่ရှိอู้สู่กว่าถั่วต่อมา เอติมเปถ่าโลย่องหนีไปไถ่เนหลูก็แลไถ่หนีเลยไม่เปียวรู้ဆိုလို့ရှင်လဲလစ်သွားမှာဒါဟုတ်ဒီတဘာဝတရားတွေဟာတစ်ခုနဲ့တစ်ခုဆက်ဆက်ပြီးဆောင်ရွက်လုပ်ကြနေကြတယ်ဆိုတော့ဘောအမတန်ရှင်းရှားဝိတက်ကတင်ပေးထားတယ်วิสาระကြောင့်วิสาระကထိမ့်ပေးထားတယ်ปิติကအဲ့ဒီအာယုန်လေးပေါ်မှာပြောနေအောင်နှစ်ချိုင်နေအောင်လုပ်ပေးထား ทุกข์ဆိုတာဒီအာယုန်လေးအရာတာကိုခံစားသိရှိနေတယ်ဧကကတာကအဲ့ဒီအာယုန်လေးပေါ်မှာစိတ်ကလေးငြိမ်ကြနေတယ်အဲ့ဒီငါးခုဟာတဏှိတညွတ်တီဟန်ချက်ညီညီနဲ့အာယုန်တစ်ခုပေါ်မှာအလုံးလုံးနေပြီဆိုလို့ရှိရင်ဇာနာဆိုဖြစ်တယ်ကဲဇာနာဖြစ်ပုံလေးကိုပို့ပြီးတော့ထင်ရှားအောင်ပြောရအောင် ထက်လီဝင်လေလေးပေါ်မှာဇာနာဘာလို့ဖြစ်သမထချင်းစဉ်နီလန်းအရာစိတ်ညရာတို့ကဒီအာနာပါနချင်းစဉ်ဆိုတာအမတန်မှမြင့်မြတ်တဲ့ပုဂ္ဂိုလ်ကြီးကျင့်တာတဲ့တာမန်ပုဂ္ဂိုလ်ကြီးမကျင့်နိုင်ဘူးတဲ့ဘာဖြစ်လို့တော့ဆိုခက်ခဲတယ်မြတ်စွာဘုရားအလောင်းတော်ဟာဒီအာနာပါနကမ္မထာ ကျင့်ပြီးတော့ဇန်နေရသွားပြီနောက်ဆုံးဝိပဿနာခုပြီးဖျားဖြစ်သွားတယ်
พยายามเจนเนี่ยกรรมฐานพยายามเจนเนี่ยกรรมฐานบางกรรมฐานเราหนูไม่รู้สิ่งที่อนาบานาแค่อนาบานาอุตมะท่านเจนเนี่ยเจนไม่สุดจำยังไม่รู้เปล่าแต่มาดีอย่างไรเอาสิ่งนี้เนี่ยเนี่ยตัวเดียวที่นี่นาฬิกาสิ่งนี้เนี่ยเนี่ยตัวเจ้าเป็นอันยาจีเท่ากูพิจิต เดี๋ยวทีนี้จะอาเปลี่ยนเลยอันนี้สิกูจะไม่เตรียมด้วยอันนี้เท่ากูเพื่อทาริกะชีกันนี่ชีกองนี่พันดีเดี๋ยวลูกพ่อเนาะจากวิวไลท์ท่านเนี่ยดีอารมณ์สูบีเตรียมมาถ่ายงานมูลูกย้อนมาหกคู่เส้นยังมาหกคู่เนี่ยมีอะไรมาเตรียมถ่ายงานมูลูกย้อนมาหกคู่ชีนี่กองนี่พันดีไปอ่ะ เออเราเนี่ยสอบยากะแต่ว่าถ้าจริงๆเจ้าหน้าที่สุรุษีย้อนทาราชีอะไรเนี่ยกระโดดว่ารู้ข้ามูลละกระโดดว่าโดดได้สุดละดูดูวิ่งเลยถ้าจะมูโดดได้มาพิเศษที่เป็นอย่างเอาสุดละอายุอายุคลีนเอสุรุษชนะดูข้าศึกถ้าจะมูที่เป็นเอามาพิเศษ อันนี้ลูกไม่ยากไหนมูสิบาลเลยตรงยาคาระกระโดดว่าได้สิ่งยิ่งเด็ดเด็ดข้างกันเลยสาวอู่เลยได้มาพิเศษเนี่ยยุ่งเฉยนี่กูเปล่ากระเป๋าเดียร์อัดทุกดอกเม็ดตมารีเจนเซนเจนเอาไม่สวยสิ่งยิ่งเด็ดโดนเลยตัวตัวมูสิ่งยิ่งเด็ดเป็นตัวเอามาใช้ตัวมูได้สิ่งยิ่งเด็ด ตรงนี้การะสัตว์ดึงมาไม่ใช่ก็เดียวแท้สิแต่ดึงมาไม่ใช่เลยสาวอุลีกรรมฐานยองนี่ได้มาเดียวแท้ท่านยศสาวยาเนียชานะอุปยาเลยท่านกรรมฐานเราดูไม่ใช่เอริเนียเรื่องยืดเลยยืดไปเลยค่ะมาพาลวะปันเลงกังอาบุเสตวะอุสุงกายันปนิดายะ เดี๋ยวมันเล่นคุยไทยไล่อเมริกาเรียกจ้ารอหน้าเพ็ปเล่นเนี่ยคุยอเมริกาตมีเรียกจ้ารอจูโดไทยเนี่ยปงจามิวเนี่ยไทยปันเลงกันอาบุเซตัวแต่บางลูกดีดูไทยใครน่ารู้สึกไทยนี่อีดีอะไรก็มาตัวเมียนเมียนสิเดแต่เลยอเมริกาเนี่ยไทยนี่กามิวแล้วลูกไทยมีรู้อุสงกายันปนิดายาเดกายาลูสุดเลย กายาลุสุระขณะกูยิ่งผู้ชงยองทาลุสุระปองลุดูรู้ว่าชงยองทาลุเบียะแล้วจะมองลุขณะกูผู้ชงยองทาลุสุระข้ากันในแท็กกูชงยองทาลุสุลุระอุสงกายันปนิดายะข้าแท็กขณะกูชงยองนิทาของยี่เลงไงมันนี่เนี่ยสาวเลยมันนี่เนี่ยเต้นเต้นบัมบัคลีทายลุกุลุสุ เอเรลูไทยนาบาบิลูไทยนาเราสิชีนีกองนี่พันนี่ไปนะอาเกวีข้าจีกงบีโรไทยเมสโลชินตัวกูสังจีจอยูเรียสิกลีริชิอายุสิกลีริปองทานซองบีโรไทยโลชินข้ากงบีโรไทยโลชินเอรีอายุสิกลีริอาอาอยู่เรื่องตัวพีดีเด็ดเต้นมาไทยนี่ไปจ้ะสั่งมาไทยโลชินตัวบีโรพีดันเด็ด ที่เนวิสโลชินพาไปเลยข้าไกด์ดารุจออนารุสุเรวีรนาลีพิชิตนะจ้าสิไทยเนี่ยครับเอ๊ะเราจะมองดูเอริวีรนาลีมาปล่อยอย่างนู้นสั้นๆเลยไทยมาลุกย้อนสั้นๆไทยมีดอกปริมุขันแต่เดี๋ยวอุปัชฌาย์จะว่าแต่ที่สุดเลยแต่ยากุอ๋ออายุเนี่ยมา อายุเบกุอุเลบีโรตัดดีท้าไลสุลูรากะทัลลีวุนลีลีบอกมาตัดดีท้าไลหรือเปล่าอายุลีบอกมาทัลลีวุนลีอายุลีบอกมาตัดดีท้าตัดดีท้าบีเดะข้าจารอตัดดอวะอัตตัดดีตัดดอวะปัตตัดดีสุเรไดตัดดีลีท้าบีโรวุนลีทัลลีลีกุมาบ้าเนี่ยทัลลีเรวุนลีเรสุเรตมาวาลีลีกุตีอังชูซาบะ
Ero Batama, Tamadi Chinsen Jimbe Soin, Tully Winley Lego, Ayon Yu Biro, Say Lihan Yain Lale. Sickly Yain Lare Kama. Sickly, I Tully Winley Lego, Ma, Don Yain Lavi Solution. Batama Sabido Yane Tamadi Ada, Prikama Tamadi Lukor, Sabi Lobi, Sickly Yon San Lobi. Sekali don yin la vi sure a kajalushi. Ayo liha, tinin shasha li pupchila. Tully winly li, nadivya tai tai vira tadware, tully winly li. Pubiro tinin shasha chila. Now jaro eri li li a thin pjongwa. Do ye a thisay tema, babchila rosa. You mean nakaunega a lindangali twenty the lo. Tan nemai lo korbo. A lindangli trinid am yad am you. Tomo, Pale long lady, Nakone at Trella am you. Pretty long lady, Nakonga Trella am you. Now, Migo dangly, Nakongani trinid am you. Sele daudeludi, Nakongani vidom, Migo togalu. Tully winly lea, Adalu, Migo dangly lu. Say tema, Miaonga, Tamari swan arne. Eraha, ayo namedi polara. Padiba got namedo call. Together, eri ayo ha, say him a ten lare. A month in ya job chitted, ayo miada chitted. They only day on Madu. Ajo Madu rose, a month in ya jing at Madu the dredge, they only day on. The polare ayo yim Madu venet chitted. Eri polare. Ayo lebo ma, kona, sekali emye yang ni on, widega, sekali ku eri ayo moma putin biraga, widek. Eri nami ayo ni ne sine kuamadwa on, tein bitaraga, wisara. Eri nami ayo lebo ma, sekali jinnan ni on, lo bitaraga, piti. Eri ayo lebo ma, jinnna biro, nita tabocha nira lega, tukha. Tabocha nira lega, tukha. Eri namai ayo lebo ma, sekali nyei nira ga, ikagata. Ho. Thitaba wate ya ngagu ha. Hanja nyinyi ne, namai ayo lebo ma, alo lo la vi. Hanja nyi dwa vi, sulai da ne da jai ne. Eri san inga ngaba ne, Kwe si thare, patama zan, patama asenmu, dhibogwa yaoshi guan. Patama zan yadwa vi lo di lo biora, no? Si, patama zan yadwa re kama, di dhva wa te yang agu ha, di ayong li ne lo lo ni jara. Eri ayong li ma si, sin sin me bia. Patama yadwa vi naudaka, patama kai ma yare ching li ma, pshakane ya. Then ye depchidware, and agone shuma mulia, shakane chidwabi. Now tama ayoni be yaba. Eriche ma tabiro juzare, tabiro juzare, a jene lode kajaro. Ku chaita lo, a chain bay, the cool lotia. Hari Tabawa diaria, two ayomoma seku, swansong tana in it. Vita lega ayomu timbe like de, seku timbe like de, visaraga ayone seke, quemado on timbe de, pitiga sekele ayomoma pioni on lo betare, tukaga sekele ayomoma chinani on lo betare, egagadaga sekele di ayon takurega velu, the cha yamado on timbe tare. Hori dwa wa de yang agua, supombido. Eri nimai sure ayo lebo ma, sanye ayo lebo ma, tinye biro dwara. Era ha, patama se, patama sanya dwara, E patama sanya dwara bogu diya ha, patama sango chenye winza. Chenye winza re kama. Ayo mo ma se, nao painja lo shin, timbizya malo long shita. We take a tintin pini ara go to say them a chinamu machine. Ero, tamadi de go, swan a two mian like de kajaro.
Vitaka seko, ayomotin beyaje mashivene. Visara, piti, tuka, ikagada, hilegunerin, tuka, swansang, naingavi, saying, ta, sanye, dudia, senupyo. Tapan, theatre de Bugua, a changing winds ani deca, now bind dua. Visara, ayolina, sine, quamagong, tame be niarago, a logita kuchelo, machina do. Machina di dejo, tamari, swanhari, nyanai dekama. Chiniga tonu reve, shirore, ayomoma, chinna nere, piti, nichai nere, tukane, tinye nere, ikagara, hari tomu rene, yati galosin, tatadiasa, aseno. Hilo de kujin dola, tadiasa, asen. Now, sadotasa, asen yonde kajaro, nichai nere, pyomu nere, piti liu, malojano, malojane, dreja. Tukha asura, the voja nirali, ekagata asura, tinye nirali, tinakurene, yeti, or choza lapi, ayo, shuman, naivavi, sura kajaro, sadotasa, senyapala. Ariane tabiro, tobin laideka, babjito. Ayo moma, the voja, chinna nire, sura, tukhava, pay sharp like it. Talet lo shamu to kube. The madi swan ago. And if you need it, Yalu, Yenla, the Dreja, Ayomoma, Nichai need it, Kanzan need it, Tuka, Viranau, Peshala deka, Viranazura, Akonlong, what Peshalo Bayau, Tuka Sure, Viranau, Peshala dekama, Matinshare, Kanzamu, Matinshare, Ubeka, Viranazura, Chilla. Oh, the Mariswa, Yenla, Taneta, Jainet. Tukhaga nebido, ubeka virana, sen yaldavi, ubeka ne ekagada. Ayomoma kanzamu, matinsharaye, dinye niraye, eri nakudene, kwe sitare, pensamazanzure, senu yaldava, ede. Tatamata chinsing atware, sandaya, jangjobya. Ero saying azura, now son singa, ubeka ne ekagada, dinakune, kwe sitare. Erao tabido shojan no meyao, ubekane ekagatao, tashiolo meyao. Era jamolo, shego set doajan no shin, ayo bione nisanin net doare. Ayo bione nisanin net doare de kajaro, aruba san ascensin net doare. Dariga san jinsen in it, ilu doare. Eri sande goyo yinyo miro sana bisayo lu. Yasa vyaga hora chipare. Eri san engare ma pawe ne the bawadiari. Vite de visara de piti de. Virena. Now the chani yama pare. Domina daru. Agudo sedi vamsede domina daru. Tuk domina daru. Ubekaru. Eri virenare ye, ayodaku reva ma nyebiro dware ekagadare. Eri san enga ngava. Eri san enga ngava di. Tanyi de swan sound nevi solution. Vimiro ne shindwela re the bawa de areu. Alo ayomoma susaitwa on duruga swan sound betara. Dao biolo ye. Sana besi sura. Titiya ngakuga nebiro. Janet, the rune, shenet, the bawa deari, aloma, hori, ayoni de kuboma, susai chadwa on. Sai tadidi, yadwa on. Sans hong be nine, chesu but hare, tadide. Idajawo, a tamba lido, my yes of yaga. Saningani, sanatam yodaganan, damanan, dan the mokanan, insa rubanan, sanat bise, nat biseo. Sanengani vidya visara piti virana ikagata lu sure sanendaya ngavarodhi sanenga ngavarodhi sanatam yudhaganan sanen shendvay vipshaja gono Chi dini asakale uchi sanengani sanatam yudhaganan draman Vidya visara piti virana ikagata lu sure di sanenga Tabawa de young arm you the Sanye and Gafi de Tabawa de young arm you the
Eri the Bawa de Yang Amu Ponsat Hare. San Lusu are de Ari Neshine, says it a lady. Now Sana Tamu Tarkanan, Sapido Sura. San Engani, San E. Engabshi Devi Devi Zara, Bidi Virana, Ikegana Lusu, the Bawa de Amyadi. Sana Tamu de Ganan, San Ninshin Devi Chijagono. Sana Zura de Chamo, who Kunaga Biore, Nagu Abongo, Sue Wee Biore. Sana Tamu de Ganan, San Ninshin Devi Chijagono. Say, said the Diado Alaga. Dan the Motana Nantu, say, said the Diado Jop Chibola de Rubaninsa, Yo Diado Alaga. Sana Bisena, Sana Bisia, Tadipin, Biseo, Ubakarago, Jesu, Buddha, Babi, Doi. Dabin, Bellu, Jesu, Buddha, also. Vita Visara, Bidituka, Ekagada, so that Didawa de Ariha. Sanya, Ayo Namedi, Ayo Nabeboma, Suicide Shooter. Thuro Shootalu. Durone Shinbido Pillar at the Wawa Diari, Alomule, Suicide Shoot on Duruga Swanshong Bede Lupiora. Alom Duru Lok the Lu, Light Low City Lutabiora, no? Sanema Jane, Janessi, the Dio, Sidio, Aloha. The Ayoda Kurevoma, Suicide Jabba, Gabido Shoot on Swanshong Bede. Dajamulu, the Saitelu, the Kurelu, Chitwa. သူတို့ရဲ့စွမ်းဆောင်ရက်ဖဲတို့ပြောတကယ်ကတော့ဇန်လို့ခေါ်တာကဒီငါးခုအပေါင်းကိုပဲခေါ်တာအဲ့ဒီငါးခုအပေါင်းကြီးသူတို့တသက်ရက်တိမှုမရှိဘူးဂျန်နဲ့သူတို့နဲ့ရှင်ဘက်တွေစိတ်စေတဲ့တွေအဲ့ဒါတွေကအကုန်လုံးဒီအာယုံပေါ်မှာစူးစိုက်ပြီးတော့ကြာသွားအောင်ရှုမှတ်အာယုံကိုရှေ့ရှုပြီးစူးစိုက်ပြီးတော့ရှုမှတ်နေအောင် ဒီတဘာဝတရားတွေကစွမ်းအားတွေပေးတယ်အဲ့ဒါကိုဇာနာပစ္စယောလို့စူးစိုက်တဲ့စွမ်းအားတွေပေးတယ်ဒါပြောတာနော်အာယုံကိုစူးစိုက်ပြီးတော့ရှုစီဒါတွေမကဘူးကသူကစိတ်တစားယုတ်တယ်အဲ့ဒီဇန်စိတ်တွေကြောင့်ဖြစ်တဲ့ယုတ်တွေဟာလည်းပဲယုတ်ဆိုတာတော့အာယုံကိုရှုနိုင်စွမ်းမရှိဘူးရှုနိုင်စွမ်းမရှိတဲ့ယုတ်တွေကိုလည်းပဲဟုတ်လား ဆူဆိုင်မှုရဲ့အနေထားတိုင်းဖြစ်ပေါ်လာအောင်စံညောင်ဖြစ်တဲ့ယုတ်တွေကလည်းပဲဆူဆိုင်နေပြီးတကယ်သူငြိမ်သက်သွားအောင်ဟောဒီဆိုင်အင်္ဂါတရားတွေကစွမ်းဆောင်မှုပေးတယ်ဟောငြိမ်သက်တဲ့စိတ်ကထုတ်တဲ့ယုတ်ဟာလည်းပဲငြိမ်သက်တဲ့ယုတ်ပဲဖြစ်ဟောအဲ့ဒါလို့စွမ်းဆောင်ပေးတာဇာနာတတိနဲ့စွမ်းဆောင်ပေးတာဒီလိုဆိုလို့ရတယ် အဲ့ဒီသဘာဝတရားတွေဟာအလုံးအယုံကိုစူးစိုက်စေတတ်တဲ့သဘာဝတရားတွေကြီးပဲဒီနေရာမှာဖြစ်ပင်စဝိညာဉ်တစ်ဆယ်နဲ့ပတ်သက်ပြီးတော့ပြောရအောင်ဒါကတော့အဘိဓမ္မာသင်မှုတဲ့ပုဂ္ဂိုလ်တွေသဘောကြပါဘောသဘာဝတရားတွေဟာအယုံကိုစူးစိုက်ပြီးတော့ဖြစ်တယ်ဆိုတဲ့နေရာမှာ စက္ခုဝိညာဉ်စိတ်သောတာဝိညာဉ်စိတ်ကာနဝိညာဉ်စိတ်ဇီဝဝိညာဉ်စိတ်ကာယဝိညာဉ်စိတ်လို့ဆိုရက်ဒီတွေ့ပင်စဝိညာဉ်တစ်ဆယ်မှာရှင်တဲ့ဥပိ္ခာဝေဒနာတို့ဒုက္ခဝေဒနာတို့ဒုက္ခဝေဒနာတို့ဆိုတာရှိတယ်ဆိုပါစို့ရှင်းအောင်ပြောရရင်စက္ခုဝိညာဉ်စိတ်မြင်သိစိတ်သောတာဝိညာဉ်စိတ်ကြာသိစိတ်ကာနဝိညာဉ်စိတ်နံသိစိတ် ဇီဝဝိညာဉ်စိတ်လည်းသိစိတ်ဆိုတဲ့ဒီစိတ်တွေကဥပိ္ခာဝေဒနာနဲ့ရှင်တယ်ကုသိုလ်ရဲ့အကျိုးဖြစ်တဲ့ကာယဝိညာဉ်စိတ်ကဒုက္ခဝေဒနာနဲ့ရှင်တယ်အကုသိုလ်ရဲ့အကျိုးဖြစ်တဲ့ကာယဝိညာဉ်စိတ်ကဒုက္ခဝေဒနာနဲ့ရှင်တယ်အဲ့ဒါလို့အသီးသီးရှင်တဲ့ဥပိ္ခာဝေဒနာတို့ဒုက္ခဝေဒနာတို့ဒုက္ခဝေဒနာတို့ကိုရော အာယုံကိုစူးစိုက်ပြီးတော့ရှုနိုင်တဲ့ဝေဒနာအဖြစ်မှတ်ရမလားလို့ဆိုတော့အဲ့ဒီဒွိပင်စဝိညာဉ်တစ်ဆယ်မှာရှင်တဲ့ဒီဒုက္ခဒုက္ခဥပိ္ပခာဆိုတဲ့ဒီဝေဒနာတွေကြတော့စူးစိုက်ရှုနိုင်တယ်ဆိုတဲ့စွမ်းရည်တတ္တိတို့မှမရှိဘူး။ဒါမို့အဲ့ဒါတွေကဇာနာပစ္စည်းတွေမှာမပါဘူးလို့ပြော။ဒါပဋ္ဌာန်းတဲ့ပုဂ္ဂိုလ်တွေကဒါမှတ်ထားရမှာ။ဘာဖြစ်လို့ရောဆိုတော့
ตรุมาสวาอัตติไม่ရှိဘူးဒါတော့သူတို့ထဲမှာရှိတဲ့ဝေဒနာတွေဟာစူးစိုက်နိုင်လောက်အောင်အံ့အားမရှိသည့်အတွက်ကြောင့်ဆာနာလို့မခေါ်လို့မရဘူးလို့ဒါပြောတာเนาะဆာအင်္ဂါမဖြစ်ဘူးတဲ့အဲ့တော့ဒီနေရာမှာဆာနာပစ္စည်းဟာခေါနာကတမထကမ္မထဉ္စင်နဲ့အောင်မြင်ပုံတစ်ခုကိုသာပြောပြ တမန်နေစဉ်ဘဝမှာအာယုံကိုစူးစိုက်ပြီးတော့ရှုနေတာတွေရှိတယ်အတွေးတွေနဲ့လည်းရှုတယ်စိတ်ကူးကြံစည်နေတာတွေနဲ့လည်းရှုတယ်နှစ်ချိုင်နေတာတွေနဲ့လည်းရှုတယ်တမန်အာယုံနေပေါ်မှာလည်းပဲဇာနာဆိုတာဖြစ်နေတယ်ဒါကြောင့်မို့လို့မှတ်ရမှာကတော့ဇာနာပစ္စယောဆိုတာတမထချင်းစဉ်ဖြင့်ရလာတဲ့စံတရားကိုသာဟောတာမဟုတ်ဘူးဇာနာပစ္စယောဆိုတာ အာဟုတုစိတ်နဲ့ရှင်တဲ့ဝိတ္တဝိစာရပီတိဒုက္ခဧကဂတာတို့ကိုပါဇာနာပစ္စယောလို့ခေါ်လိုပါတယ်တဲ့ခုနကပြောပြတာတွေကတမထချင်းစဉ်တစ်ခုကနေရလာတဲ့ဇံကိုပြောပြတယ်။တမန်ကျတော့ကျင့်စဉ်ကမလိုဘဲနဲ့အာယုံတစ်ခုပေါ်မှာစူးစိုက်ပြီးကြံတွေးနေတာတွေစိတ်ကူးနေတာတွေ နှစ်ချိုင်နေတာတွေသဘောကျနေတာတွေဟုတ်လားတည်ငြိမ်နေတာတွေဒါတွေလည်းဖြစ်တာအဲ့ဒါတွေဟာလဲအာယုံကိုရှုနေတာဖြစ်သောကြောင့်သူတို့ကလည်းဇာနာလို့ခေါ်တယ်တဲ့အဲ့တော့ဇာနာပစ္စယောဆိုတာဒီတဘာဝတရား၅ခုတည်းပေါင်းမိသွားလို့ရှိရင်သူတို့နဲ့ရှင်ဘောရှင်ဘက်တွေကိုအာယုံကိုစူးစိုက်စေတတ်တယ်တဲ့ ဇာနာဆိုတဲ့တတ္တိကိုပေးနိုင်တယ်ဆိုတာကိုအကြောင်းပြုပြီးတော့မြတ်စွာဘုရားကဇာနာပစ္စယောလို့ခေါ်တာပါအာယုံကိုစူးစိုက်ရှုလက်စေရှုစေပြီးတော့ကျေးဇူးပြုတတ်တဲ့အကြောင်းတရားရဲ့စွမ်းရည်တတ္တိဖြစ်လို့ဇာနာပစ္စည်းရဲ့တတ္တိဓုဖြစ်မြတ်စွာဘုရားကခေါ်လို့ရင်ဖြစ်ပါတယ်အဲ့တော့ဇာနာပစ္စယောဆိုတာအလုံးထင်ရှားတဲ့တမထဆံ တာမန်အတွေးတွေမှာရှိတဲ့ခြံတွေးမှုတွေအဲ့ဒါတွေအားလုံးကိုဒီနေရာမှာဇာနာပစ္စယောလို့ခေါ်တယ်လို့ဒီလိုမှတ်ဖို့လိုအပ်ပါတယ်เนาะအေးဒါကြောင့်မို့လို့တရားချက်ခင်သူတော်စင်ပြိဋ္ဌာန်အပေါင်းတို့ဒီဝိတ္တဝိစာရပီတိဒုက္ခဧကဂတဝိတ္တဝိစာရပီတိဧကဂတဝေဒနာလို့ဆိုတဲ့ဒီကောင်းဆုံးနှစ်တန်ရောပြီးတော့နေတဲ့ဒီတဘာဝတရားတွေ မကောင်းတဲ့စိတ်တွေနဲ့ရောရင်လည်းမကောင်းတဲ့အတွေးတွေနဲ့ခြံတွေးပြီးတော့အာယုံကိုရှုမှတ်နေကြမှာဖြစ်တယ်။ကောင်းတဲ့အတွေးတွေနဲ့ပေါင်းဆက်လာတဲ့အခါကျလို့ရှင်လဲကောင်းတဲ့အာယုံပေါ်မှာကောင်းတဲ့အတွေးတွေနဲ့ရှုမှတ်နေတဲ့အစဉ်မြင့်တဲ့ဇန်တရားမျိုးဖြစ်လာမှာဖြစ်တယ်။ကောင်းတာပဲဖြစ်ဖြစ်ဆိုးတာပဲဖြစ်ဖြစ်ဇာနာဆိုတာအာယုံကိုရှုမှတ်ခြင်းကိုဆိုလိုပါတယ်ဆိုတာက
Mimiro tanama pshete vida visara piti. Ekagata viranalu sure didhava diaria. Pausa mi dwaloshin. Chandrijin sure sai tadirigu. Tumjin sidade. Makaunare ne paumi dwaloshin. Makaunebe chandri muri tu miala naine. Dajamulu. Kaunebegu chandri mi a. Kaumiade ayone ne. Amiran sendrebido. Sekaunalongomshin. Hari vida visara piti duka ekagata ruye. Swami tadigu, miyama, tudaduya, lamma mo, yama velu, kosi konga, taboja abiro, sana pisio sodago, chibi, kaumiate, sandiari, mimiru tanama, chipwa, chusa, atum, nainjaba, secondari. Kemita poya. Tadava miyaswa, piyangwa, chanda javasi. Tadava miyaswa, piyangwa, chanda javasi. Mitayi jan, tongapchan. Nyinjan javasi, mitayi chan, tongapchan,
Nyinjanjavase. Tessi Chamba. Sechanda. Duya Sanda Bivase. Tessi Chamba. Sechanda. Duya Sanda Bivase. Dhammodharam bivaitavana vidhantave dhamuhadda asaramarati divao nevana jandu taro Dhammodharam lovadvata moasaitam kimjauchi deyasego bivaitavanta shimja taujaya najaya kumnoja vidhantave pusanya naukileta saita hudamyarudhi Dhammodharam bivaitavana ยิ่งไม่ได้นักเกิดกินเส้นเลี้ยงเบี้ยวเบี้ยวเอาเบี้ยวเอาคนนี้ฮันดูเส้นเส้นไม่ได้พิจารณาเจ้าคนนี้อาสารมาราอุจินเลกว่าน่าจินเลกินตีจินเลสินท่าดอดีดีบ้างกิลิดาอุบุคดิ้งกินยาสิบสิบเอ็ดท่าดอในบ้านนั้นในบ้านอุกอิมยูรอดูตารอดีอาชิกินสิกังเวียนยาดูรอดิมยาดูดี ยันดูปารมีสิ้นเสียมยินเดียมยินเวมะเลมบงเดสายอดอมูจาบาเซกงเดดี